ତୁଇ ବେଗି ଯା। ତୋର ଘର ମାଇକି ଦରକାର ହେଲା ବୋଲିନି। ତୋକେ ଆନିକରି 20 ବରଷ ହେଲା ନାଇଁ ପିଲା ଟୋକି। ତୋକେ ତ ପିଲା ଟୋକି ବିଲକୁଲ ନାଇଁ ରେ ଖୁତ୍ରୀ। ତୋକେ ଆନି ତୋର ପାଇଁ ଆସିଲି ଆସି ବଇ ପିଲା ଟୋକି ଗଟି ନାଇଁ। ଏ ପାଇଦିନି ଖଡ଼। କନ୍ତି ଯାଇ ତୋର ଫେରା ମାଇଜି ମୋକେ ଦରକାର କାନେ। ଆବାର। ଆଜି କନ୍ତି ହେଲେ କୁତ୍ରୀ ମାଇ ଗୋଟା। ତୁଇ ଯିବୁସ୍ କି ନାଇଁ ରେ? ମାଇ କୁତ୍ରୀ, ମାଇ କୁତ୍ରୀ ପରା ଖେଲୁସ୍ ନି ନନି। ହାୟ। ଏଟା ମୋର ଘର ରେ। ମୁଇଁ ମିଶା ସାଜାଡଲି ଏତେ ଘରକେ ଆସି କରି ତୋର ଏକଲାର ନୁହେଁ ରେ ମୋର ଜିଖାୟା। ତୁଇ କାଇଟା ରେ? ତୁଇ କାଇଟା? ଚାଡଲେ ରାଖଲେ ମାଇଜି ଛାଡଲେ ଘର ରେ କୁତ୍ରୀ ତୁଇ। ତୋର ଫେରା ମାଇଜି। କୁତ୍ରୀ ମୋଟା କତରେ ବସ ବୁଡ଼ା। ପଲା, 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 ତୋର ବୁଆ ଘରେ ତୁଇ ପଲା, ତୋକେ ଆନି ମୁଇଁ ନା ରାଖି। ଗାଲି ବାଲେ କେନ୍ତା? ତୋକେ ଆନିକରି 20 ବରଷ ହେଲା ନାଇଁ ପିଲା ଟୋକି। ତୋକେ ଆନିକରି 20 ବରଷ ହେଲା ନାଇଁ ପିଲା ଟୋକି। 20 ବରଷ ହେଲା, 20 ବରଷ। ଏତେ ବେଗେ ପଲା, ଏତେ ବେଗି ପଲା ତେରେ ସେ ଆଖି। ତୋକେ ବୁଝତେ ନା, କରି ଏତେ ଉଠି ଆଇସି। ତୋକେ ଆରି ମୁଇଁ ନା ରାଖି। ତୋକେ ଆନିକରି ମୁଇଁ ନସି ଗଲି। ତୋକେ ଆରି ମୁଇଁ ନା ରାଖି। ବେଗି ଯା, ବେଗି ଯା। କନ୍ତିର ହେଲେ କୁତ୍ରୀ ମାଇ ଗୋଟା ରେ ତି, ଏ ଦେ ପିଲା ଟୋକି ଗୁଦ ଗୁଟା ଫୁଟାଇ ରେ ତାଇ। ତୋକେ ଆନିକରି ମୁଇଁ ନସି ଗଲି ରେ, ଡେଙ୍ଗମାଣ୍ଡି ବୁଟକି ଲାବା। ଏଇ ମୁସା ତମନା ବସ ବୁଡ଼ା ଅୟା ଟଣ୍ଡା। ତୋର ପାଇଁ ଆଇଲି ଆଚି ବୋଲି ମୋକେ ପିଲା ଟୋକି ଗଟକି ନାଇଁ। କନ୍ତି ଯାଇଲେ ବାର୍ତ୍ତା ପାଇରି ତି ମୁଇଁ। ତୋକେ ଏତେ ହେତାଇ, ତୋକେ ଏତେ। ଗୋଡ଼ ଦିନେ ଦିଶାରୀ ଲଗେ ଯାଇରଲି ରେ ଡେଙ୍ଗନାକି, ତୋର ବିଷୟରେ ଦେଖାଇବାକା ଯାଇରଲି। ସେ ଦିଶାରୀ କହିଲା କି ତୋକେ ଏସି ସିନା ପିଲା ଟୋକି ତୋର ମାଇଜିକେ ନାଇଁ ବୋଲଲା ରେ, ବୁଟକି ଲାବା। କେନ୍ତା ଦିଶାରୀ ସେଟା? ତୁଇ ଯିବୁସ୍ କି ନାଇଁ ରେ? ଏ ଦେ। ମୋକେ ଏତେକ ଲଗ ଲଗେ କେନ୍ତା ଡୁଲାଇ ଗଣ୍ଡାଇ ମାରିବା କରିସ୍ ନି ରେ ମୋର ଦିଖାୟା। ମାରବି। ତୋର ପାଇକେ ରେସି ବୋଲୁସ୍ ନି କି? ମାରବି, ଆରି ଗୋଟେ କି 2 ମିନିଟ ରେଲି ସୁଲ ମୁଣ୍ଡ ଫାଟତେ ମାରବି। ତୋକେ, ମୋକେ ମାରବୁ ସାରି? ତୋକେ ମାରବି, ତୋର ଦାଦିକେ ମାରବି କି ମୁଇଁ? ଦାଦିକେ ନାଇଁ। ଏ, କାଇ ରେ? ଏ, ବିଟାଲୁସ୍ ନି? ତୁଇ କାଇଟା ରେ? ଗାଲି ବୋଲେ ତୋକେ କାଇଟା କରବି, ଜାନିସ୍ ତ? ତୁଇ ମୋକେ କାଇଟା କରବିସ୍, ତୁଇ କାଇଟା ରେ? ରାଗଲେ ମାଇଜି ଛାଡ଼ଲେ ପର ତୁଇ କାଇ ଗିନି ଚଞ୍ଚନ ଏତରେ ବିଷରେ କୁତ୍ରୀ। ତୋକେ ଦେଖ ରେ ବସା ବୁଡ଼ା, ମୁଇଁ ଦାଣ୍ଡେ ବାରି ଦେଲେ 18ଟା ପିଲା ଲାଇନ ଲାଗବାଇ ମୋକେ। ତୋର ଫୁରା ମାଇଜି ମୋକେ ମିଶା ଦରକାର ନାଇଁ ରେ, ବୁଟକି ଲାବା ଛେପଟା କଥା। କେନ୍ତାଟା ତ ଆନବୁ ସାଲେ? ଏ ଦେ, ଗୋଡ଼ା ଲେନ୍ଦେରଲା ପରା ଟାନବି ତୋର। ତୁଇ କାଇ କାଟ ରେ? ତୁଇ କାଇଟା? ମୁଇଁ ଦାଣ୍ଡେ ବାରଲି ବୋଲେ ମୋର ଫତେ ବାଟେ 13ଟା ମାଇଜି, ତୁଇ ମୋକେ ନାଟ କାଇଟ କରଲୁସ୍ ନି? ତୋକେ ଇ ଦିଗି ଗାର ଗୋଟ କୁତ୍ରୀ ମନ କରଲେ ବୋଲୁସ୍ ରେ ବସା ବୁଡ଼ା। ତୋକେ? ହାୟ। ତୋକେ ଇଏ ସଲବା ଗାଁର ଗୋଟ କୁକୁର ଆଲେ ମନ କରତା ହେଲେ। କାକେ ମୋକେ? ତୋକେ ମନ ନା କର। ଦାଣ୍ଡେ ବାରି ଦେଲେ 18ଟା ପିଟି ପିଟି ଭାରି ନା ହେଲେ ମୋକେ କହିବୁସ୍ ରେ, ବରଡି ଖାୟା ନହେଲେ। ତୁଇ ଯିବୁସ୍ କି ନାଇଁ ରେ? ମୁଇଁ ଗାଲି ନି ଦେଖ, ବେଟା। ତୋର ପାଇଁ ରେବି ଏକା ନା ବୋଲିନି। ଯା ରେ କୁତ୍ରୀ। ଗାଲି ନି ରା। ଯା ରେ। ଗାଲେ କେନ୍ତା କରବି ଜାନୁସ୍ କାଏ? କାଇଟା କରବୁସ୍ ତୁଇ? ନାଇଁ, ନାଇଁ, ତୁଇ କାଇଟା କରବିସ୍ ମୋକେ? ତୋକେ ଥାନା କରବି ରେ, ବସା ବୁଡ଼ା, ତୋକେ ବାନ୍ଧି ନେବାଇ। ମୋକେ ଖାନା କରବିସ୍ ତୁଇ? ନହେଲେ? ମୋକେ ଖାନା କରବିସ୍ ତୁଇ? ତାନା ନାଇଁ ରେ, ମୋର ଡି ଖାଏ, ତାନା କରବି ତୋକେ। ମୋକେ? ହୟ। ମୋକେ? ଏନ୍ତି ଖାନାକେ 13ଟାକେ ଛିଙ୍ଗଲି ଛିଙ୍ଗଲି ଆଇଲି ଅଛି, ଯା। କି ତୁଇ କେନ୍ତା ଖାନା ତେ ଯିବିସ ରେ କୁତ୍ରି? ଏବେ ନା ଛିଙ୍ଗଲୁସ ନି, ଏ ଡସବୁସ ବେ। ମୁଇଁ ଦେଖିବି। ନଇଲେ? ମୁଇଁ ଦେଖିବି। ଦେଖବୁସ ନାଇଁ ଯେ। ତୋକେ ମୁଟ ଫାତର ମାରବି, ଯିବିସ କି ନାଇଁ ରେ? ଦରକାର ନାଇଁ। ତୁଇ ବନ୍ଦେ ଡଗାଇ ମର। ତୁଇ କଦଲି ଗଛେ ଉଚକେଲି କି ମର ରେ, ଡେଙ୍ଗନାକି। ଏ ଖୁବଡ଼ି, ତୁଇ ମର। ଦେଖା ନିଆଲେ ମାଇଜିର ଟେମ୍ପର। ଆବାରେ। ମୁଇଁ ଆନଲା କି ଆନଲା, ଏଲା ଅଛେ ମାଇଜି ଆର ମୁକେ ଉପର ବଡ଼ ବଡ଼ କଥା ହେଇଛେ ସେ ମାଇଜି। ତୋର ପରା ମାଇଜି ଦରକାର କା ନାଇଁ ରେ, ବୁଟକି ଲାବା। ତୋର ବାବାକେ ବୋଲତି ମାମା। ବାବା ରେ। ମରିଗଲା କି ନାଇଁ ରେ? ଏ ମାଇଜିକେ ଖେଦବାଟା ଖେଦଲି ସିନା, ସେ ମାଇଜି ତ ମୋକେ ଦରକାର ନାଇଁ ଯେ, ତାର ଲଗେ ଅଛେ ତ ମେନ୍ଟା, କେନ୍ତା କରିବେ ମୁଇଁ? ସେ ମାଇଜି ଥଇ କମନ ବାଟକେ ଯାଇଥିଲେ ସିକେ ନାଇଁ, ଏ ଆମର ଘର ବଠା କମନକେ, ବାଟେ ଛେକିବାଟା ଛେକିବି ଏକା, ତାର ମାଲିକ ଜିକବାଟା ଜିକବି ଏକା, ନଇଲେ ଏତକ ଦିନର ପଇସା କନ୍ତି ବାର କରବି ମୁଇଁ? ଏବେ କାଇଟା ଆଛେ, ବେଡ଼ାକେ ବାନ୍ଦା କରଲି, ତାର ନାକଟାକେ ବାନ୍ଦା କରଲି, ଗୋଟକି ମାଲି ଏକା ଆଛେ, ଯିବି ତାରେ। ଯିବି ତ ବାଟେ ଛେକିବି, ଏଦିକଲେ ମୁଟ ଫାଟତେ ମାରବି ଆର ଥୋକବି ଆଇ। ଯିବି।